นี่ดอยสนีโกต้งไปตอซอบัวเฮโรเมียอภิชิดีหุนิชินเสียยองหังกะเปียวอยู่ห่องเด้มาฉุกขันเนียอีเปียวซันนายนาเมียนาโกยောက်ตอมอซุมาเยตูดีโดตาโกตะจูบุลาจาตอโกเยชูเมียรอตะนาจินเสิกชิโดมุโลอะลองโกเล่นเนตูปีตุงเยถ่าหลอกโลเปียวราเนလူเสียရှင်လာလို့သူမိခင်ဟာတိတ်အောင်အောသွားတယ်မင်းတို့မေးပါကိုတော်ဟာကြွလာတဲ့သူမှန်သလားဓမ္မမဟုတ်အခြားသူကိုဆောင်းအောင်မလားตะเคียนตะเคียนย้อนงาตะเคียนကိုမေးခိုင်းလိုက်တယ်ကိုတော်ဟာလူသားတွေကိုခံပြီးကြွလာတယ်ကဲတင်းရှင်ဟုတ်လားတဲ့တင်းတို့တွေ့ခဲ့ရသမျှကိုယောဟန်ကိုပြောပြပါမျက်စိကန်းသူမြင်ပြီးခြေမတန်သူလျှောက်ပြီးငါအကြောက်စိတ်မပြတ်သူဟာမင်္ဂလာရှိတယ်